So guys, आज है मामी का बर्थडे और यहाँ पर हो रहा है 12 बजे सेलिब्रेशन। मामी को बर्थडे पाई एबे आमे नौचु खाइबा बर्थडे पाई ये देखो छुपे ना देखी भी तांको भल लागनी तो सेते पाई जो बना हो फिर देखते आम आसीचु एबे एठी आमे मामी को बर्थडे पे आसीथलु खाइबा नबा पे देखो एठी आमे आसीचु अंकल्स किचन एबे समस्ते ठिया होइछन्ते बोली देखाउनी एठी केते सुंदर से ट्री रे बसिना देखुछन्ते एबे लाइट सका से ये देखाउनी भलसे ना एपट बहुत सारा स्टोर उडा करछन्ते एपट देखि पारियो पर जूम कर देखिके सेपटे आउरी अछि एपटे बसिना के देखुछन्ते एपटे पूरा ट्राफिक अछि एपटे हमर मेन क्यारेक्टर खाइबा आणुछन्ते ଏପଟେ ଖାଉଛନ୍ତି ଯେମିତି ଏଇଠି ବହୁତ ଦୋସା ଦେଖ ଏଠି ପୁରି ଅଛି ଦୋସା ଏଇଠି ପୁରା ଇଏ ମାନେ ସବୁ ରଖାହେଇଛି ସେତିକି ଆମେ କେକ୍ ନେବା ପାଇଁ ଆସିଯାଇଛୁ ଆଉ ଆମେ କେକ୍ ଅବଭିଅସ୍ଲି କେକ୍ ତ ଇମ୍ପୋର୍ଟାଣ୍ଟ ଅପଡ଼େଟ୍ ମାନେ ବର୍ଥଡେରେ ତ ସମସ୍ତେ କେକ୍ ଆଣିକି ଆଉ କିଏ ଛାଡ଼ିବ ମୋତେ କହୁଛି କିଏ ଛାଡ଼ିବ କିଏ ଛାଡ଼ିବ ଆଣିବା ପାଇଁ ଆମେ ଆସିଲୁ ଏଠି କ'ଣ ଗୋଟେ କାମ ଚାଲିଛି ମୁଁ ଜାଣିନି ଆଉ ଏଠି ଆମେ ଦେଖିବୁ ଏବେ କେଉଁ କେକ୍ ନେବୁ ଆଉ ମୁଁ ମିଳିଛି ତୁମକୁ ଏଇଠି ଆମେ ବହୁତ ସାରା ବ୍ୟୁଟିଫୁଲ୍ ବ୍ୟୁଟିଫୁଲ୍ କେକ୍ ଅଛି ଆମେ ଏଇଟା ଚୁଜ୍ କରୁଛୁ ଏ ପିଙ୍କଟା ଏଇଟା ଆମ ଆଉ ତୁମକୁ କେମିତି ନେଉଛୁ କମେଣ୍ଟରେ ବତେଇବ 10 କେତେ ରେଟ୍ ଦେବ ଏ ପିଙ୍କଟା ଏଇଟା ନୁହେଁ କି ଏଇଟା ବି ନୁହେଁ କି ଏଇଟା ବି ନୁହେଁ ଏଇଟା ଆଉ ଆମେ ଏବେ ନେବୁ ଏଇ ଷ୍ଟୋର୍ଟା ଏପଟ ବାହାର ଯେଉଁଟାକି ଏବେ ଦେଖାଯାଉନି ଏବେ ଆହୁରି ବହୁତ ସାରା ଜିନିଷ ଅଛି ଯେମିତି ଛୋଟ ଛୋଟ କେକ୍ ମାନେ ସୂର୍ଯ୍ୟମୁଖୀ ସହିତ ଫୁଲ ମୁଁ ଉଠେଇଥିଲି ଫଟୋ ବିରିୟାନୀ ନହେଲେ ନାଇଁ
Happy birthday to you. Happy birthday. सो गाइस आज है मम्मी का बर्थडे और यहाँ पर हो रहा है 12 बजे सेलिब्रेशन। ये प्लास्टिक उड़ा कर चेतो प्लास्टिक जो कैंडल कटुनि की किए चामच कटुनि काठ चामच कटुनि ମୁଁ ମୁଧେର ଲଗାନ ମୁଧେର ଲଗାନ ଆଉ ଗୋଟେ ପୃଷ୍ଠ କରିଦେଉଛି।